တရားချစ်ခင် သူတော်စင် သူတော်ကောင်းအပေါင်းတို့နှင့်တကွ ကမ္ဘာသူ ကမ္ဘာသား သတ္တဝါအများတို့၏ ပိပ်နေအိပ်နေသောလက်များ နိုးထကြပါစေခြင်းအကျိုးငှာ၎င်း၊ လက်ပွင့်လက်ရွှင်ကာ ငွေများရရှိနိုင်ကြပါစေခြင်းအကျိုးငှာ၎င်း၊ စီတန်တမှုအာရုံပြုလို့ မေတ္တာကရုဏာ ရှေထားကာဖြင့် လက်နှုတ်ဂါထာတော်နှင့် လက်ခေါ်ဂါထာတော်တို့ကို 27 ခေါက်စီ ရွတ်ဖတ်ပူဇော်ပေးမှာဖြစ်ပါတယ်။ သို့ဖြစ်ပါ၍ လက်နှုတ်ဂါထာတော်မြတ်ကြီးကို ဦးစွာပဏာမအနေအားဖြင့် 27 ခေါက် ရွတ်ဖတ်ပူဇော်ပေးမှာဖြစ်ပါတယ်။ Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, satthupujalābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ သဗ္ဗေ ပိယ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျ သိဒ္ဓိကမ္မာ သတ္တုပူဇာလဘဝရာ labhaṃ ehi ehi. ဤလနုဂါထလကောဂါထာတော်တို့ကို နေ့စဉ်နာယူကြည်ညိုရွတ်ဖတ်ပူဇော်ကြသဖြင့် ပိတ်နေအိပ်နေသောလက်များနိုးထကာ လက်ပွင့်လက်ရွှင်ကြကုန်သည်ဖြစ်၍ ငွေများရရှိနိုင်ကြပါစေ။